ဒီတောင်ပေါ်က ခွေကလေး အရမ်းလှပါတယ်။ အရမ်းလည်း ချစ်စရာကောင်းပါတယ်။ သို့သော်ငြားလည်း သူက တိရစ္ဆာန်ဆိုတော့ တိရစ္ဆာန်တွေထဲကတောင်မှ သူက ဘုန်းကံအနိမ့်ဆုံးသော ခွေးမျိုးစားဖြစ်တယ်။ အဲ့ဒီတော့ ခွေးဆိုတာ ကျွန်တော်တို့လူတွေထက် ပိုမှ ဘုန်းကံနိမ့်တယ်။ ခွေးက ခွေးနေရာ နေရမယ်။ လူက လူနေရာ နေရမယ်။ လူနဲ့ခွေးက ရောနှောနေလို့မရဘူး။ ဘယ်လိုနည်းနဲ့မှ တူအိပ်တူစားတဲ့မျိုး မဟုတ်ဘူး။ အဲ့ဒါကြောင့် ခွေးဆိုတာကို ဘယ်လောက်ပဲချစ်ချစ် သူ့နေရာနဲ့သူ ချစ်တတ်ပါ ထားတတ်ပါ။ Gwi gaw gwi shara de tawn ra ai, gwi gaw yuk ai, shinggyim masha na matu akyu chyawm gaw rawng, dai tsawra tim gwi hpe gaw gwi shara de tawn ai baw re ai.